Did you catch out? A so line, delay net rebuck with Sadame. So by Maronga, a walker compressor, docket, who walker, who compressor, take me the catcher, delay net rebuck. A dog, the man, Sadaba could be another my pee and I am ไอ้တော့အစိုးလိုင်းမှာဒီလားချောက်ကက်ကြီးဖြစ်နေတယ်ဖြေနိုင်အောင်ဖြေပါဖြေနိုင်အောင်ဖြေပါလူဘဝမှာရှိတူဘူးနောက်ပြဟုတ်ပြီနော်အဲ့တော့ကျွန်တော်တို့ဒီမှာထည့်မယ်အဲ့တော့အောက်ဘုတ်မှာကြည့်တယ်အော်ဆိုလေး 2 ရှိတယ်3 ရှိတယ်ဟုတ်ပြီရီဘတ်တစ်ခုကိုယူလိုက်မယ်အဲ့တော့ရီဘတ်မှာရီဘတ်မျိုးစားတွေရှိတယ်အဲကိုနဲ့ ကိုင်းနေတဲ့ life ထဲတစ်ခုယူပေါ့အဲ့တော့ရီဘတ်ယူလိုက်ပြီပြီးတော့ရီဘတ်တန်ပို့မယ်အဲ့တော့အစိုးရရဲ့အတန်ကိုရှာမယ်အဲ့တော့ဒီမှာရီဘတ်ကျွေးမယ်အဲ့တော့နားထောင်မယ်ဖြေနိုင်အောင်ဖြေပါဖြေနိုင်အောင်ဖြေပါလူဘဝမှာရှိတူဘူးနောက်ပြန်ယူပါဖြေနိုင်အောင်ဖြေပါ ชิตูบูนอกเปลี่ยนอยู่บ้าเลจาริกาพี่นายอ่ะพี่บ้าลูบัวมาไอ้တော့ဒီအိုင်းကအိုင်းနဲ့အတန်ကအမြင့်ဖြစ်တဲ့အတွက်ကြောင့်တည်း high frequency ကလောလို့မရဘူးသူကအမြင့်တန်မှရှိတော့အမြင့်တင်မယ်ပြီးရင်ရုံးရှိအာရှော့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 လာတော့မဟုတ်ဘူးဒီအင်ငယ်ပုံစံပြောင်းတယ်ရီဘတ်တိုင်းအောင်ရှော့မယ် အဲ့တော့အဆိုတန်ပြန်နားလာမယ်ရှီတူဘူးနောက်ပြန်ယူပါဟုတ်ပြီနော်အဲ့ရီဘတ်ပါမယ်ဟုတ်ပြီနော်အဆိုရီဘတ်ရပြီဆိုရင်ဒီလေးဆက်သွားမယ်အဲ့တော့အဆိုလိုင်းအောင်သွားမယ်အဆိုလိုင်းရှာမယ် 1 2 3 ဘယ်ရောက်သွားလဲဘယ်ရောက်သွားလဲအဲ့ဒီမှာအဆိုလိုင်းမှာဒီလား နောက်တစ်ခုထပ်သွားမယ်ပြန်ပို့မယ်အဆိုလိုင်းဒီလေးကိုပို့မယ်အဲ့တော့ဒီမှာဒီလေးမှာပတ်စတူကမှာစတူဒီလေးယူမယ်အဲ့ဟုတ်ကဲ့ကျွန်တော်ပြောတဲ့သင်ခန်းစာတွေမရှင်းလင်းမှုဆိုရင်ဟုတ်ကဲ့ဟိုအွန်လိုင်းသင်တန်းလည်းရှိပါတယ်ဒီမှာအိမ်မှာသင်တာလည်းသင်တာပြတာလည်းရှိပါတယ်လာတက်လို့ရပါတယ်မရှင်းလင်းခဲ့ရင်ဒါအခုကဟိုအဆိုကွန်ပရက်ဆာထည့်ပြီးသွားတဲ့ခါကျရင်အဆိုလိုင်းမှာ รีเวิร์บထည့်တာအခုรีเวิร์บထည့်ပြီးသွားပြီပြီးတော့ဒီမှာဒီလေးထည့်တော့မယ်အဲဟုတ်ပြီအဲ့တော့ဒီလေးလိုင်းကိုယူလိုက်ပြီးနားထောင်မယ် 1 2 3 ဖြေနေအောင်ဖြေပါဒီနိုင်အောင်ဖြေပါလူဘဝမှာရှိတူဘူးနောက်ပြန်ယူပါလေးကြရိခါအဲ့တော့ဒီမှာအိုင်းရဲ့အတန်ဒီမှာအတန်မှာ compressor ထည့်ပြီး รีเวิร์บ ထည့်ပြီးပြီဒီမှာ delay ထည့်တယ်နားထောင်မယ်ဖြေနေအောင်ဖြေပါ ဒီနိုင်အောင်ဖြေပါလူဘဝမှာ
เออดิมาเดลีแต่ไม่มีหน้าหรอกจิอีนายาพี่บ้าลูกบ้ามาชิดูดูน้องเปลี่ยนอยู่บ้าเลยจะได้ค่ะพี่นายาพี่บ้าฮอบบี้เนาะเออเราหน้าเราไหมพี่นายาฮอบบี้เออเราจะเอาโลกาโลเมให้กันโลเมอันนี้ฟรีเควนซีดีเพี้ยนไหมอันนี้ฟรีเควนซีดีเพี้ยนไหม เออฮอบบี้เนาะอกุเซยยาดาบีริบัดเลยยาบีตะดีเลยยาดาบีเออริบัดเนี่ยตะดีเมเนาะอสูตันตีตันโกน้าหลองจิได้อะเซเปี่ยงซองดาบีพี่นายอ๋องพี่บ้าพี่นายอ๋องพี่บ้าลุบบ้ามาชิดูบูน้องเปลี่ยนอยู่บ้าเลยจะได้ค่ะพี่นายอ๋องพี่บ้า กังซงงูยกายอยู่บ้าเออเฮาตะบ้อบ้อมาทีเนี่ยเฮาเกโอเคเอาจนเราจำมองมาเฮาเกโอเคไอ้เราดีจูดูเรื่อยๆปิดตาเลยตะบ้อมาบ้าอย่างนั้นไม่บ้าเฮาเกไอ้เราตะขอกเปลี่ยนหน้าเราไหมอีนายอ๋องพี่บ้าลูกบ้ามาชิดูบูน้องเปลี่ยนอยู่บ้าเลยจะได้ค่ะพี่นาย โอเคโอเคสุดท้ายตัวการที่เราเนี่ยจะน่าบ้าไหมอารมณ์กูชีวิตจะมาเลย